ଆସୁଛେ ରାମା ଗ୍ରୀନରେ ଡବଲ ସପ୍ଟା, ପ୍ଲସ ଏଟା ପୁରା ସେ ପାଟ ବାଲା ବର୍ଡର ଅଛେ। ବହୁତ ସୁନ୍ଦର ସୁନ୍ଦର କଲେକ୍ସନ କମ କମ ପ୍ରାଇସରେ ଆଜି ଆସିଯାଇଛେ। ରାମା ଗ୍ରୀନରେ ଡବଲ ଲହରୀ ସପ୍ଟା, ତାର ବହୁତ ସାରା କଲର ଆସେ। ହଁ, ବହୁତ କଲର ଆସେ। ଇ କଲର କମ୍ବିନେସନ ପୁରା ୟୁନିକ ଅଛେ। ଏଟା ଅଛେ ପାଞ୍ଚ ବର୍ଡରରେ ସିଙ୍ଗଲ ସପ୍ଟା। ଦେଖ, ଇ କଲେକ୍ସନ ମାନେ ବୋଲେ ତ ଆଜିକାଲି ବହୁତ ଚାଲୁଛେ ମୟୂର ଉପରେ 3D ପ୍ୟାଟର୍ନରେ। ଛଅ ବର୍ଡରରେ ଏଟା ଡବଲ ସପ୍ଟା। ଦେଖୁନ୍, ପ୍ରାଇସ ୱାଇଜ ଇ ଶାଢ଼ୀଟା ମତେ ବହୁତ ବଢ଼ିଆ ଲାଗଲା। ଏଟା ସେ ଲହରୀ ଡିଜାଇନରେ ଅଛେ ନା? ହଁ। ପୁରା ଫାଇନ ୱାର୍କ ଅଛେ, କିଏ କହି ବି ନାଇଁ ପାରନ୍ କି କମ ରେଟର ଶାଢ଼ୀ ବୋଲି। ହ୍ୟାଲୋ ଫ୍ରେଣ୍ଡସ୍, ଏଟା ଆମେ ଆସିଯାଇଛୁ ମହାଲକ୍ଷ୍ମୀ ହ୍ୟାଣ୍ଡଲୁମକେ। ଜୁହାର, ଜୟ ମା ସମଲେଇ। ଆଜି କେନ୍ କେନ୍ କଲେକ୍ସନ ମାନେ ଦେଖମା? ଆଜି 700ରୁ ନେଇକରି 12,000 ତକ ଦେଖମା। 700ରୁ ନେଇକରି 12,000 ତକ। ତ ଚାଲୁନ୍, ଡେରି ନାଇଁ କରି ଭିଡିଓକେ ଷ୍ଟାର୍ଟ କରମା। ଏଇଟା ଦେଖୁନ୍, ଏଇଟା ଫାର୍ଷ୍ଟ ଆସିଗଲା ଏଇଟା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 700 ଟଙ୍କାରେ ଆସିବ। ଏଇଟା 700 ଟଙ୍କାରେ ଆସି ଯାଉଛି ଦେଖୁନ୍। ହଁ। ଆଉ ଏଇଟା ହଉଛି ତାର ଆଞ୍ଚଲଟା ନା? ହଁ, ଏଇଟା 700 ଟଙ୍କାରେ ଆସିବ। 700 ଟଙ୍କାରେ ଏଇଟା। ତାର ବାଦ ଏଇଟା ଦେଖୁନ୍, ଏଇଟା ବି ଆସବା 700 ଟଙ୍କାରେ। ଏଇଟା ବି 700 ଟଙ୍କାରେ? ହଁ। ବର୍ଡର ଟିକେ ଅଲଗା ଅଛି। ହଁ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ବି ହେଇ ମେରୁନ ଅଛି କଲର। ହଁ, ମାନେ ହେଇ 700ରେ ଏଇଟା ସବୁ। ସବୁ 700ରେ। 700 ଟଙ୍କାର କଲେକ୍ସନ। କଲର ଅପସନ ମାନେ ଆସିଯିବା। ଏଇଟା ବର୍ଡରଟା ଟିକେ ଅଲଗା ରହୁଛି ନା ଏଇଟା? ହଁ, ଟିକେ ଚଉଡ଼ା ଟାଇପ ବର୍ଡର ରହୁଛି ଦେଖୁନ୍। ଏଇଟା ସୁମତି କଲର ରହୁଛି, ଏଇଟା ପ୍ଲେନ ଅଛି। ଏଇଟା ସବୁ କଲର ଅପସନ ମାନେ ଏଇଟା ସବୁ ଆସି ଯାଉଛି ନା? ହଁ, ଏଇଟା କଲର ଅପସନରେ ଆସି ଯାଉଛି। ଦେଖୁନ୍ ଏଇଟା, ଏଇଟା ସବୁ 700 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ତାର ବାଦ ଆମେ ଦେଖିଦେମା। ଏଇଟା 1000 ଟଙ୍କାରେ। ଏଇଟା 1000 ଟଙ୍କାରେ, ଯେନ୍ତା ସବୁବେଲେ ଦେଖସୁଁ ନା? ଯେନ୍ତା ସବୁବେଲେ ଦେଖସୁଁ। ଏଇଟା ଦେଖୁନ୍ ତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ଫୁଲ ବଡିଟା। ଏଇଟା ତାର କଲର ଅପସନରେ ଆସିଯିବା। ଏଇଟା ବ୍ଲୁ କଲରରେ, ଏଇଟା ଗ୍ରୀନରେ ଥିଲା, ଏଇଟା ଆସିଗଲା ବ୍ଲୁ କଲରରେ ଦେଖୁନ୍। ଏତାର ବହୁତଟେ ଅଛି। ଅଲଗା ଅଲଗା କଲର ମାନେ ଅଛି। ବଣ୍ଡଲ ହିସାବେ ବି ମିଲିଯିବା। ପହେଲେ ଫଟୋଟା ବି ନା ମିଲିଯିବା ନାଇଁ, ଯେ ଅନଲାଇନ ମାଗବେ ବୋଇଲେ ବି ଦିଆ ହେବା। ଏଇଟା ଗୋଟେ ଆସିଗଲା ଦେଖୁନ୍, ମାଛ ବର୍ଡରରେ ଏଇଟା ଆସିଗଲା। ଏଇଟା ଅଛି ଏମ୍ବ୍ରଏଡରୀ ୱାର୍କରେ ଅଛି, ଏଇଟା ହଉଛି ଆଞ୍ଚଲଟା ତାର। ଆଞ୍ଚଲଟା ଏଇଟା ଦେଖୁନ୍। ଆଉ ଏତାର ଫୁଲ ବଡିଟା ଟିକେ ଦେଖମା। ଏଇଟା ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା। ଏତାର ପ୍ରାଇସଟା? ଏଇଟା 1400ରେ ଆସବା। ଏଇଟା 1400 ଟଙ୍କାରେ ଆସି ଯାଉଛି ଦେଖୁନ୍। ଏନ୍ତା ଟାଇପର ତ କଲେକ୍ସନ ଦେଖୁନ୍, ଆଜି ପୁରା ଭରି ଭରି ଅଛି ପୁରା। ଯେତେ ଦେଖବେ ପୁରା ଆଜି ଦେଖୁଥିବେ କଲେକ୍ସନ ମାନେ ପୁରା ସରେ ନାଇଁ, ଏତେ କଲେକ୍ସନ ଆସି ଯାଇଛି ଯେ। ଏଇଟା ତାର କଲର ଅପସନରେ ଆସିଯିବା। ଏ କଲର ଅପସନରେ। ଏଇଟା ସବୁ ବ୍ଲାଉଜ ପିସ୍ ଆସବା। ଏଟା ସବୁ ବ୍ଲାଉଜ ପିସ୍ ଆସି ଯାଉଛି ନା? ଏଇଟା ସବୁ ବ୍ଲାଉଜ ପିସ୍ ଆସବା। ତାର ବାଦ ଏଇଟା ଆସିଗଲା ଦେଖୁନ୍। ଏଇଟା 1700ରେ ଆସବା। ଏଇଟା 1700 ଟଙ୍କାରେ, ଏଇଟା ପେପର ବର୍ଡରରେ। ହଁ। ଏଇଟା ହଉଛି ତାର ଫୁଲ ବଡିଟା, ଏଇଟା ସାଇନିଂ କଲର ଆସୁଛି ନା? ହଁ, ସାଇନିଂ କଲର। ସାଇନିଂ ଆସୁଛି। ଆଉ ତାର ପ୍ରାଇସଟା? ଏଇଟା ବି 1700ରେ। 1700 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଏଇଟା ତାର କଲର ଅପସନ? ନାଇଁ, ଅଲଗା ଅଛି ନା, ଏଇଟା ବର୍ଡର ଅଛି। ଏଇଟା ସେଟା ଥାନ ଉପରେ ଆସିଲା। ଏଇଟା ବର୍ଡର ଉପରେ। ଏଇଟା ତାର ହଉଛି ଆଞ୍ଚଲଟା ତ ଦେଖୁନ୍, ମେରୁନ କଲରରେ ଆଞ୍ଚଲଟା ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା କେତେ ରହବା? ଏଇଟା ବି 1700ରେ ଆସବା। ଏଇଟା ବି 1700 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ବି ବହୁତ ଚାଲସି ଇ ଶାଢ଼ୀଟା। ଏଇଟା ବି ପେପର ବର୍ଡରରେ ଅଛି। ଏଇଟା ବି ପେପର ବର୍ଡରରେ। ଏଇଟା ଦେଖୁନ୍ ତାର ଆଞ୍ଚଲ। ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, ଆଉ ଏତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏତାର ପ୍ରାଇସଟା କେତେ ରହୁଛି? ଏଇଟା ବି 1700ରେ ଆସବା। ଏଇଟା ବି 1700 ଟଙ୍କାରେ ଆସି ଯାଉଛି। ଏତାର ବହୁତଟେ କଲର ଆସେ। ଏତାର କଲର ଅପସନରେ ବହୁତଟେ ଆସିବା। ମଝିର ଡିଜାଇନ ଟିକେ ଟିକେ ଚେଞ୍ଜ ହେବା। ସବୁନର ମଝି ଡିଜାଇନଟା ଚେଞ୍ଜ ହଉଛି। ଟିକେ ଟିକେ ଚେଞ୍ଜ ହେବା। ବାକି ସବୁ ସେମ୍ ସେମ୍ ରେଟ୍ ଅଛି, 1700ରେ ଅଛି। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବି ହେଇ 1700ର ନା? ସବୁ 1700ରେ ଅଛି। ଏଇଟା ଗୋଟେ ଆସିଗଲା, ଏଇଟା ମଠା କଲର କମ୍ବିନେସନରେ ଅଛି ଦେଖୁନ୍। ମଠାରେ ବ୍ଲାକର କମ୍ବିନେସନ ଅଛି, ହେଇ 1700 ଟଙ୍କାରେ ଆସିଯିବା। ମଝି ଡିଜାଇନଟା ଟିକେ ଟିକେ ସବୁନର ଚେଞ୍ଜ ହଉଛି। ଚେଞ୍ଜ ହଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ବର୍ଫି ଡିଜାଇନ ଉପରେ ଅଛି, ଏଇଟା ଛୋଟ ଛୋଟ ଫୁଲରେ ଅଛି। ଦେଖୁନ୍ କଲର କମ୍ବିନେସନ ଆଉ ଡିଜାଇନ ଦେଖୁନ୍, କେତେ ବଢିଆ ବଢିଆ ଡିଜାଇନ ଆସିଯାଇଛି। ଏଇଟା ସପ୍ତା ଡିଜାଇନ। 1700ରେ ଆସିବା। ଏଇଟା 1700 ଟଙ୍କାରେ ଆସି ଯାଉଛି। ପ୍ରାଇସ ୱାଇଜ ଶାଢ଼ୀ ମାନେ ବହୁତ ବଢିଆ ଅଛି। ଏଇଟା ଟିକେ ଅଲଗା ଅଛି, ଏଇଟା ବି 1700ରେ। ଏଇଟା ବି ହେଇ 1700। ହଁ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବି ବର୍ଫି ଡିଜାଇନରେ ଅଛି। ଏଇଟାର ପ୍ରାଇସଟା? ଏଇଟା ବି 1700ରେ। ହେଇ 1700। ହଁ। ତାର ବାଦ ଆମେ ଦେଖିଦେମା। 1700ରେ ଆସବା, ଏଇଟା ବି ଆସବା। ଏଇଟା ବର୍ଡର ଅଛି। ଏଇଟା ବର୍ଡର ଅଛି। 1700ରେ ଆସବା। ଏଇଟା ବି 1700। ହଁ। ଦେଖୁନ୍, 1700 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଆସିଗଲା। 1700ରେ ଆସବା। ଏଇଟା ବି 1700 ଟଙ୍କାରେ ଆସି ଯାଉଛି। ଏଇଟା ବି 1700ରେ ଆସବା। ଏଇଟା ବି 1700। ଥାନ, ହଁ। ଥାନ ଶାଢ଼ୀ ମାନେ। ଥାନ ଶାଢ଼ୀ ମାନେ ସବୁ 1700ରେ ଆସବା। ତାର ବାଦ ଆମେ ଦେଖିଦେମା, ଦେଖୁନ୍। ଏଇଟା କମ୍ପ୍ୟୁଟର ଡିଜାଇନ। ହଁ। ଏଇଟା ସବୁ 1800ରେ ଆସବା। ଏଇଟା 1800, ବକ୍ସ ପ୍ୟାଟର୍ନରେ ଅଛି ନା? ବକ୍ସ ପ୍ୟାଟର୍ନରେ ଅଛି। ବକ୍ସ ପ୍ୟାଟର୍ନରେ ଅଛି, ଏଇଟା 1800 ଟଙ୍କାରେ। ହଁ। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲଟା। ବଡି ଡିଜାଇନ ଯେନ୍ତା ଅଛି, ସେମ୍ ଆଞ୍ଚଲ ବି ହେନ୍ତା ଅଛି ନା? ହଁ, ଆଞ୍ଚଲ ବି ହେନ୍ତା ଅଛି। 1800 ଟଙ୍କାରେ ଏଇଟା ଆସି ଯାଉଛି, ଦେଖୁନ୍। ଏଟାର ବି ସବୁ କଲର ଅପସନରେ ଆସି ଯାସି ନା? ହଁ। ଏଇଟା ଅଛି ସବୁ କଲର ଅପସନ। ଗ୍ରେ କଲରରେ ଦେଖୁନ୍। ତାପରେ ଆସିଗଲା ଏତାର, ଏଇଟା ୟେଲୋ କଲରରେ, ୟେଲୋରେ ରେଡର କମ୍ବିନେସନ। ଏଇଟା ହଳଦୀ ଫଙ୍କସନ ଲାଗି ମସ୍ତ ଅଛି ପୁରା। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା ବ୍ଲୁରେ। ଭାଉଲେଟ। ଇ ଭାଉଲେଟ ରେ ନା? ଭାଉଲେଟ। ଭାଉଲେଟ ରେ ଏଇଟା ବ୍ଲାକ ର କମ୍ବିନେସନ। ହେଇ 1800 ଟଙ୍କା। ହଁ, ଏଇଟା ସବୁ 1800 ରେ। ସବୁ ଏଇଟା 1800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ସିମେଣ୍ଟ କଲର ରେ ଦେଖୁନ୍। ଏଇ କମ୍ପ୍ୟୁଟର ଡିଜାଇନ ରେ ଏଇଟା ଅଛେ, 1800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ରେଡ୍। ଏଇଟା ରେଡ୍ ର। ଏଟାର କଲର ଅପସନ ନା? ହଁ, ଏଟାର କଲର। ଏଇଟା ବି 1800 ଟଙ୍କା। ଏଇଟା ସବୁ 1800 ରେ ଆସବା। ହଁ, ହଁ। ଏଇଟା ହାଫ ହାଫ ରେ ଆସବା, ଦେଖୁନ୍। ଏଇଟା ହାଫ ହାଫ ରେ ଅଛେ, ଏଇଟା ହଉଛେ ତାର ଆଞ୍ଚଲଟା। ଆଉ ଏଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା 2900 ଆସବା। 2900 ଟଙ୍କାରେ ଏଇଟା ଆସି ଯାଉଛେ। ଯୁଡ଼ା ଆସିଯିବା। ଏଇଟା ସବୁ ଯୁଡ଼ା ଆସି ଯାଉଛେ। ହଁ। ଏଇଟା ବିହାଘରିଆ ଲାଗି ସବୁ ଯୁଡ଼ା ଯୁଡ଼ା ଆସି ଯାଉଛେ। ମେସା ରେସା ଦେବା ଲାଗି। ଏଇଟା ଦେଖୁନ୍, ଏଇଟା ଆସିଗଲା ଛୋଟ ଛୋଟ ପ୍ରିଣ୍ଟ ଉପରେ ଏଇଟା ପୁରା ଅଛେ ନା? ଉପରେ ଅଛେ। ଇନ ଛୋଟ ଛୋଟ ପ୍ରିଣ୍ଟ ଅଛେ, ଦେଖୁନ୍, ଏଇଟା ଚେକ୍ ଚେକ୍ ଡିଜାଇନ। ଏଇଟା ହଉଛେ ଆଞ୍ଚଲଟା ତାର। ଏଇଟା ଆଞ୍ଚଲ। ଆଉ ଏଇଟା ହଉଛେ ଫୁଲ ବଡି। ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? 2700 ରେ ଆସବା। 2700 ଟଙ୍କାରେ ଆସି ଯାଉଛେ। କମ୍ ପ୍ରାଇସ୍ ର ଶାଢ଼ୀ ମାନେ ଦେଖୁନ୍। କେତେ ସୁନ୍ଦର ସୁନ୍ଦର ଡିଜାଇନ, ପୁରା ଫାଇନ ୱାର୍କ ଅଛେ। କିଏ କହି ବି ନାଇଁ ପାରନ୍ କି କମ୍ ରେଟ ର ଶାଢ଼ୀ ବୋଲି। ଏଇଟା ବି 2700 ରେ। ଏଇଟା ବି 2700 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ନୂଆ ଡିଜାଇନ ଆସି ଯାଇଛେ ନା? ହଁ। ଦେଖୁନ୍, ଇ ଟାଇପ ରେ ଆପଣ ମାନେ ଅଲଗା ଟାଇପ ର ଡିଜାଇନ ଦେଖିଥିବେ, ଏଇଟା ଗୋଟେ ନୂଆ ଡିଜାଇନ ଆସି ଯାଇଛେ। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା, ଫୁଲ ସପ୍ଟା ପୁରା ବଡିଟା ଅଛେ ନା? ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 3000 ଟଙ୍କା। 3000 ଟଙ୍କାରେ ଏଇଟା ଆସି ଯାଉଛେ। ଲାଇଟ କଲର ରେ, ଲାଇଟ ରେ ଏଇଟା ଗ୍ରୀନ ର କମ୍ବିନେସନ ଅଛେ। ଏଇଟା ଅଛି ଦେଖୁନ୍, ସେ ମାଛକାତି ଡିଜାଇନ ଉପରେ ଅଛି ନା? ହଁ। ଏଇଟା ହଉଛେ ଫୁଲ ବଡି, ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ବି 3000 ଟଙ୍କାରେ। ଏଇଟା ବି 3000 ଟଙ୍କାରେ ଆସି ଯାଉଛେ। ଏଇଟା ହଉଛେ ଆଞ୍ଚଲଟା ମେହେନ୍ଦି କଲର ରେ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା ରଷ୍ଟ କଲର ରେ ପୁରା ଅଛି ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଇଟା 3000 ଟଙ୍କାରେ ଆସିବା। ଏଇଟା 3000 ଟଙ୍କାରେ ଆସିଯିବା। ଏଇଟା ଗୋଟେ, ଏଇଟା ଅରେଞ୍ଜ ରେ ୟେଲୋ ଆଉ ରେଡ୍ ର କମ୍ବିନେସନ ଅଛି। ଏଇଟା ହଉଛେ ଆଞ୍ଚଲ ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା, ଏଇଟାର ପ୍ରାଇସ୍ ଟା? 2700 ରେ ଆସିବା। 2700 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ସବୁ 3000 ଭିତର ଶାଢ଼ୀ ମାନେ ନା? 3000 ଭିତର ଶାଢ଼ୀ। ଏଇଟା ବି ସେ ମାଛକାତି ଡିଜାଇନ ରେ ଅଛି ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା, ଏଇଟା ସେ ହାଇ ପ୍ରାଇସ୍ ର ଶାଢ଼ୀ ଆଞ୍ଚଲ ମିତାଲ ଦେଇଛେ ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା, ଏଟାର ପ୍ରାଇସ୍ ଟା କେତେ ରହବା? ଏଇଟା 2900 ରେ ଆସିବା। 2900 ଟଙ୍କାରେ। ଏଇଟା ବଡିରେ ଦେଖୁନ୍, ଏଇଟା ଲାଇନିଂ ଲାଇନିଂ ପୁରା ପଡ଼ିଛେ। ତାର ବାଦ ଦେଖିଦେମା ଦେଖୁନ୍, ଏଇଟା ଗୋଟେ ଅରେଞ୍ଜ ରେ ଏଇଟା ବ୍ଲୁ କଲର ର କମ୍ବିନେସନ ଅଛି, ଚାର ଧାଡ଼ି ସପ୍ଟା ପୁରା ଦେଇଛେ ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା, ଆଉ ଏଟାର ପ୍ରାଇସ୍ ଟା କେତେ ରହୁଛେ? 2800। 2800 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍, ଫୁଲ ବଡିଟା ଏଇଟା। ଆଉ ଏଇଟା ଗୋଟେ ଆସିଗଲା 3D pattern ରେ। 3D pattern. 3D pattern ର ଦେଖୁନ୍ କଲେକ୍ସନ ଟି କେତେ ସୁନ୍ଦର ଲାଗୁଛେ ଯେ। ଏଇଟା ହଉଛେ ଆଞ୍ଚଲ, ଆଉ ଏଟାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ରହୁଛେ? 2700 ଆସବା। 2700 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଏଇଟା ଗୋଟେ ଆସିଗଲା ଡବଲ ବର୍ଡର, ଡବଲ ସପ୍ଟା, ଡବଲ ମିଲନ ସପ୍ଟାରେ ଦେଖୁନ୍। ଡବଲ ବର୍ଡର, ଡବଲ ମିଲନ ସପ୍ଟାରେ ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଏଇଟା ହଉଛେ ଫୁଲ ବଡିଟା। ଏଇ ଶାଢ଼ୀଟା ବି ବହୁତ ଚାଲସି ନା? ହଁ, ବହୁତ ଚାଲୁଛି। ଏଇଟା 3000 ଟଙ୍କାରେ ଆସବା। ଏଇଟା 3000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ 3D pattern ର ଦେଖୁନ୍, 3D pattern ର ପୁରା ହାଇ ପ୍ରାଇସ୍ ର ଶାଢ଼ୀ ମିତାଲ ଲାଗୁଛେ, କିନ୍ତୁ ପ୍ରାଇସ୍ ଏଟା ଶୁନଲେ ପୁରା ବହୁତ କମ ଲାଗୁଛେ ଏଇଟା। ଏଇଟା ହଉଛେ ଆଞ୍ଚଲଟା ତାର, ପୁରା ଫୁଲ ୱାର୍କ ଅଛି ନା ଆଜ୍ଞା? ହଁ। ଆଉ ଏଇଟା ହଉଛେ ଫୁଲ ବଡି। ଆଉ ଏଟାର ପ୍ରାଇସ୍ ଟା କେତେ ରହବା? 3000 ଟଙ୍କାରେ। ଏଇଟା ବି 3000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ହଉଛେ, ଏଟାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା। ଏଇଟା ହଉଛେ ଆଞ୍ଚଲଟା ତାର, ଏଇଟା ଚକ୍ର ଡିଜାଇନ ରେ ଅଛି। ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା? ଏଇଟା 2800 ରେ ଆସବା। ଏଇଟା 2800 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖିଦେମା ଦେଖୁନ୍, ଏଇଟା ଗୋଟେ ଆସିଗଲା ଚଉଡ଼ା ବର୍ଡର ଉପରେ ଅଛି ଦେଖୁନ୍। ହଁ। ଏଇଟା ଅଛି ବଟରଫ୍ଲାଏ ରେ, ଏଇଟା ଟେରାକୋଟା ଡିଜାଇନ ଆସିଗଲା। ଏଟାର ବି କଲର ଅପସନ ମାନେ ସବୁ ମିଲିଯିବା ନା? ହଁ। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଇଟା 2800 ରେ ଆସବା। 2800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଘର ଡିଜାଇନ ଉପରେ ଅଛି। ହଁ, ଘର ଡିଜାଇନ। ଘର ଡିଜାଇନ ଆଉ ପୁତଲି ଟେରାକୋଟାରେ ଅଛି ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା, ଝୁଣ୍ଟି ଡିଜାଇନ ରେ ଆଞ୍ଚଲଟା ଅଛି। ଆଉ ତାର ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଇଟା 2900 ରେ ଆସବା। 2900 ଟଙ୍କାରେ ଆସି ଯାଉଛେ। କେତେ କମ କମ ପ୍ରାଇସ୍ ରେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ, ପୁରା ହାଇ କ୍ୱାଲିଟିର ଶାଢ଼ୀ ମିତାଲ ଲାଗୁଛେ ଏଇଟା ସବୁ। ଦେଖୁନ୍। ଏଇଟା ଦେଖୁନ୍। ଏଇଟା ଗୋଟେ ଆସିଗଲା ଡବଲ ବର୍ଡର ରେ, ଡବଲ ମିଲନ ସପ୍ଟାରେ ଏଇଟା ଗୋଟେ ପୁରା ବହୁତ ସୁନ୍ଦର ଲାଗବା ଦେଖୁନ୍। ବଡିରେ ବି ସପ୍ଟା, ବର୍ଡର ରେ ସପ୍ଟା, ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ରହବା? ଏଟାର ପ୍ରାଇସ୍ ଟା ହଉଛେ 3500 ଟଙ୍କା। 3500 ଟଙ୍କାରେ? ହଁ। ଦେଖୁନ୍, ଫୁଲ ଦେଖୁନ୍ ଶାଢ଼ୀଟା। 3500 ଟଙ୍କାରେ। ଆସବା। ଏଇଟା ବ୍ଲାଉଜ ପିସ୍ ବି ଏଥିରେ ଆସି ଯାଉଛେ ନା? ଏଇଟା ବ୍ଲାଉଜ ପିସ୍ ଆସବା। ଏଇନୁ ବେଲେ ଡବଲ ବର୍ଡର ରହି ଯାଉଛେ ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା। ପ୍ରାଇସ୍ ୱାଇଜ ଇ କଲେକ୍ସନ ଟା ଦେଖୁନ୍ କେତେ ବଢିଆ ଅଛେ। କମ ପ୍ରାଇସ୍ ରେ ବହୁତ ସୁନ୍ଦର କଲେକ୍ସନ ଏଇଟା ଆସି ଯାଇଛେ। ଏଇଟା 3500 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଇ ଡିଜାଇନଟା, ଇଟା ଯେନ୍ ସେ ମାଟି କାନ୍ଥିରେ ଡିଜାଇନ ବନା ହେସି, ହେଇ ଟାଇପ ଡିଜାଇନ ଉପରେ ଅଛେ ଦେଖୁନ୍। ଇଟା ହଉଛେ ତାର ଫୁଲ ବଡିଟା, ଆଉ ଇତାର ଆଞ୍ଚଲଟା ଦେଖମା, ଇଟା ହଉଛେ ଆଞ୍ଚଲଟା ଆଉ ବ୍ଲାଉଜ ପିସ୍ ବି ଆସି ଯାଉଛେ। Blouse piece. ଆଉ ଇତାର ପ୍ରାଇସ୍ ଟା କେତେ ରହୁଛେ? ଇଟା 3800ରେ ଆସି। ଇଟା 3800 ଟଙ୍କାରେ, 3800 ଟଙ୍କାରେ ଆସି ଯାଉଛେ ନା? ହଁ। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ଗୁଟେ ୟୁନିକ୍ ଡିଜାଇନ ସପ୍ଟା ପୁରା ଦେଇଛେ, ସିଙ୍ଗଲ ବର୍ଡର ରେ ଦୁଇ ଧାଡ଼ି ସପ୍ଟା ଦେଇଛେ ଦେଖୁନ୍। ଇଟା ହଉଛେ ତାର ଫୁଲ ବଡି, ଆଉ ଇଟା ହଉଛେ ଆଞ୍ଚଲଟା ତାର, ଆଉ ଇତାର ପ୍ରାଇସ୍ ଟା କେତେ ପଡୁଛେ? ଇଟା 3900ରେ ଆସବା। 3900 ଟଙ୍କାରେ ଇ କଲେକ୍ସନ ଟା ମିଲି ଯାଉଛି ଦେଖୁନ୍। ଇଟା ବ୍ଲାଉଜ ପିସ୍ ଆସିଯିବା। ଏ ସବୁଥିରେ ଏତକର ବ୍ଲାଉଜ ପିସ୍ ଆସବା ନା, ଯାହା ଦେଖମା ଆମେ? ସବୁଥିରେ ବ୍ଲାଉଜ ପିସ୍ ଆସବା। ଇଟା ଗୁଟେ ଆସିଗଲା ଦେଖୁନ୍, ଝୁଣ୍ଟି ଡିଜାଇନ ଅଛେ, ଇଟା ରାଉଣ୍ଡ ଟେରାକୋଟାରେ ସିଙ୍ଗଲ ବର୍ଡର। ଇଟା ହଉଛେ ଫୁଲ ବଡିଟା, ଇଟା ଗୋଲ୍ଡେନ କଲର ରେ କାମ ହେଇଛେ ବୋଲି ବହୁତ ସାଇନିଂ ଆସୁଛେ। ଇଟା ହଉଛେ ତାର ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା କେତେ ରହବା? ତାର ପ୍ରାଇସ୍ ଟା ହଉଛେ 5000 ଟଙ୍କାରେ ଆସବା। 5000 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଛୋଟ ଛୋଟ ଫୁଲରେ ପୁରା ବଡି ୱାର୍କ ହେଇଛେ। ଇଟା ହଉଛେ ତାର ବର୍ଡର ରେ ବି ଇଟା ଫୁଲ ୱାର୍କ ଅଛେ ନା, ଯେନ୍ତା ଶାଢୀ ଅଛେ ହେନ୍ତା ବର୍ଡର ରେ ବି ଅଛେ। ବର୍ଡର ବି ହେନ୍ତା ଅଛି। ହଁ। ଏଟା ଦେଖୁନ୍। ଆଉ ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଟା 4800ରେ ଆସବା। 4800 ଟଙ୍କାରେ ଇ କଲେକ୍ସନ ଟା ମିଲି ଯାଉଛେ। ଏଇଟା ଗୁଟେ ମେହେନ୍ଦି କଲର ରେ ଦେଖୁନ୍, ମେହେନ୍ଦି କଲର ରେ କେତେ ସୁନ୍ଦର ଡିଜାଇନ ଟେ, ସିଙ୍ଗଲ ବର୍ଡର ରେ ନା? Single border. Single border ରେ ଆସିଗଲା ଦେଖୁନ୍, ହାତୀ ଘୋଡ଼ା ଉପରେ କଲେକ୍ସନ ଟା ଆସିଗଲା। ଇଟା ଗୁଟେ ସେ ଇନୁ ମଝିରେ ଯଦି ବର୍ଡର ଟେ ରହିତା, ଇଟା ଏକ ଫୁଟିଆ ବର୍ଡର ମିତା ଲାଗତା। ଦେଖୁନ୍ କେତେ ବଡ ବଡ ହାତୀ ଉପରେ ଅଛି ଦେଖୁନ୍। ଇଟା ହଉଛେ ତାର ଆଞ୍ଚଲଟା, ଆଞ୍ଚଲ ଡିଜାଇନ ବି ପୁରା ଗର୍ଜିୟସ ଅଛି। ଆଉ ଏତାର ଫୁଲ ବଡି ଟିକେ ଦେଖିଦେମା। ଇଟା ହଉଛେ ଦେଖୁନ୍ ଫୁଲ ବଡିଟା, ଇଟା ପୁରା ସାଫ କାମ ହେଇଛେ ଦେଖୁନ୍, ଗାର ବି ଇଆଡ଼ ସିଆଡ଼ ନା ହୁଏ। ଇଟା ହାତୀ ଆଉ ଘୋଡ଼ା ଉପରେ ଅଛେ। ଇ ଶାଢୀଟା କେତେ ଟଙ୍କା ପଡୁଛେ? ଇଟା 5500ରେ ଆସବା। 5500 ଟଙ୍କାରେ ଦେଖୁନ୍, କେତେ ଫାଇନ କ୍ୱାଲିଟିର ବହୁତ ସୁନ୍ଦର ଡିଜାଇନ ଟେ ଇଟା ଆସିଗଲା। ଇଟା ଗୁଟେ ମେରୁନ କଲରରେ ଆସବା। ଇଟା ଗୁଟେ ମେରୁନ କଲର ରେ ଆସିଗଲା ଦେଖୁନ୍। ଏଇ ସେମ୍ ଟା କଲର ଅପସନ ରେ ଆସିଯିବା। ଇଟା ସବୁ ଇଟା କଲର ଅପସନ ରେ ଆସି ଯାଉଛେ। ସେମ୍ ଡିଜାଇନ, ଖାଲି କଲର ଟା ଅଲଗା ଅଛେ। ରେ ଆସିବା। ଇଟା ଗୁଟେ ହାଫ ହାଫ ରେ ଚକ୍ର ଡିଜାଇନ ଆସବା ଦେଖ। ହାଫ ହାଫ ରେ ଚକ୍ର ଡିଜାଇନ ଅଛେ ସିଙ୍ଗଲ ବର୍ଡର ରେ। ସିଙ୍ଗଲ ବର୍ଡର ରେ ଆସବା। ଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଇଟାର ପ୍ରାଇସ୍ ଟା ହଉଛେ 4200 ଟଙ୍କା। 4200 ଟଙ୍କାରେ ଇଟା ଆସି ଯାଉଛେ। ଏଟା କଲର ଅପସନ ରେ ଆସିଯିବା। ଏଟା କଲର ଅପସନ ରେ, ସୁମତି କଲର ରେ ନା? ସୁମତି କଲର। ଏଟା ଥିଲା ଟିକେ ସେ ଜଗଲିଆ କଲର ରେ ଅଛେ। ହଁ। ଆଉ ଏଟା ଆସିଗଲା ସୁମତି କଲର ରେ। ସେମ୍ ପ୍ରାଇସ୍ ରହୁଛେ ଏଟା? ହଁ, ସେମ୍ ପ୍ରାଇସ୍। ହଁ, ପ୍ରାଇସ୍ ଟା ପୁରା ସେମ୍ ରହୁଛେ ଦୁଇନର। ଏଟା ଗୋଟେ ଆସିଗଲା ଦେଖୁନ୍, ୟେଲୋ କଲର ରେ ଏଟା ପୁରା 3D pattern ରେ ଅଛେ, ବୋଇତ ଡିଜାଇନ ଦେଖୁନ୍। ବୋଇତ ଡିଜାଇନ ରେ ଅଛି। ଉପରେ ବି ବୋଇତ, ଏଟା ଦୁଇ ଧାଡ଼ି ବୋଇତ ଡିଜାଇନ ଦେଖ। ଏଟା ହଉଛେ ତାର ଆଞ୍ଚଲଟା। ଆଚ୍ଛା। ଆଉ ଏଟା ହଉଛେ ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 5000 ଟଙ୍କା। 5000 ଟଙ୍କାରେ ଏଟା ଆସି ଯାଉଛେ। ଏଟା ଦେଖୁନ୍, ତାର କଲର ଅପସନ ରେ ଆସି। ଏଟା କଲର ଅପସନ ରେ ଆସି ଯାଉଛେ। ହଁ। ଦେଖୁନ୍, ଏଟା କଲର ଅପସନ ରେ ଆସି ଯାଉଛେ। ଏଟା ବି ବୋଇତ ଡିଜାଇନ ଉପରେ ଅଛେ। ଦେଖୁନ୍, ସେମ୍ ଆଞ୍ଚଲ ଆଉ ସେମ୍ ବଡି ଡିଜାଇନ ପୁରା ରହୁଛେ ନା? ପ୍ରାଇସ୍ ଟା କେତେ ରହବା ଏଟା? ଏଟା 5000 ଟଙ୍କାରେ ଆସି। ଏଟା 5000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଟା ଗୋଟେ ଦେଖୁନ୍, ଏଟା ଗୋଟେ 3D pattern ରେ ଆସିଗଲା। ଏଟା ୟେଲୋ ରେ ଏଟା ଅଛେ ରେଡ କଲର କମ୍ବିନେସନ। ଏଟା ହଉଛେ ତାର ଫୁଲ ବଡିଟା, ବର୍ଫି ଡିଜାଇନ ଭିତରେ ଛୋଟ ଛୋଟ ଫୁଲ ଅଛେ ଦେଖୁନ୍। ଯାହାକେ ଫାଇନ ୱାର୍କ ଦରକାର, ଏଟା ଗୋଟେ ବହୁତ ବଢିଆ କଲେକ୍ସନ ଟେ। ଏଟା ହଉଛେ ତାର ଆଞ୍ଚଲଟା। ଏ ତାର ପ୍ରାଇସ୍ ଟା କେତେ ରହୁଛେ? ଏଟା 4800 ଟଙ୍କାରେ। ଏଟା 4800 ଟଙ୍କାରେ ଆସି ଯାଉଛି କଲେକ୍ସନ ଟା। ଏଟା ଗୋଟେ ରାମା ଗ୍ରୀନ ଆସିଗଲା ନା, ଏତାର କଲର ଅପସନ। ହଁ, ତାର କଲର। ଏଟା ୟେଲୋ କଲର ରେ ଥିଲା, ଏଟା ରାମା ଗ୍ରୀନ କଲର ରେ। ପ୍ରାଇସ୍ ଟା ପୁରା ସେମ୍ ରହୁଛେ। ସେମ୍ ଅଛି। ଏଟା ଗୋଟେ ଆସିଗଲା ଦେଖୁନ୍, ପେରେ ପେରେ ଡିଜାଇନ ରେ। ପେରେ ପେରେ ଡିଜାଇନ। ଦେଖୁନ୍, ପେରେ ପେରେ ଡିଜାଇନ ର କେତେ ସୁନ୍ଦର କଲେକ୍ସନ ଟେ ଆସି ଯାଇଛି ଯେ। ଏଟା ହଉଛେ ଡବଲ ମୟୂରରେ ଏଟା ସପ୍ଟା ଡିଜାଇନ ଅଛେ ଏଟା। ହଁ। ଏଟା ହଉଛେ ତାର ଆଞ୍ଚଲଟା ଚକ୍ର ଡିଜାଇନ ଉପରେ ଅଛେ। ଆଉ ତାର ଫୁଲ ବଡି ଟିକେ ଦେଖିଦେମା, ଏଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଏତାର ପ୍ରାଇସ୍ ଟା? ଏଟା 4900 ଟଙ୍କା। 4900 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଳିଯିବା। ଏଟା ଗୋଟେ ଆସିଗଲା ଦେଖୁନ୍, ଡବଲ ବର୍ଡର ରେ। ଡବଲ ବର୍ଡର ରେ। ଏଟା ଫୁଲ ବର୍ଡର ରେ ଅଛେ ନା? ଏଟା ହଉଛେ ଫୁଲ ବଡିଟା। ଏଟା ଗୋଟେ ୟୁନିକ ଡିଜାଇନ ଟେ ଆସିଯାଇଛେ ଦେଖୁନ୍, ଡବଲ ବର୍ଡର ର। ଏଟା ଦେଖୁନ୍ ଆଞ୍ଚଲ। ଏଟା ହଉଛେ ଆଞ୍ଚଲଟା। ଆଞ୍ଚଲ ବି ପୁରା ଅଲଗା ଅଛେ। ଅଲଗା ଅଛି। ଆଉ ଏତାର ପ୍ରାଇସ୍ ଟା କେତେ ରହୁଛେ? ଏଟା 5500ରେ। ଏଟା 5500 ଟଙ୍କାରେ ସୂତା ବର୍ଡର ଲାଗି ନା? ସୂତା। ଆଉ ମାଛ ବର୍ଡର ହେଇଗଲା 6000 ଟଙ୍କା। 6000 ରୁ ଉପରେ ଆସବା ନା କ୍ୟା? 6000 ରୁ ଉପରେ ଆସି ଆସି ମାଛ ବର୍ଡର ହେଇଗଲେ। ତାର ବାଦ ଆମେ ଦେଖିଦେମା, ଦେଖୁନ୍, ଆଜି ପୁରା ୟୁନିକ ୟୁନିକ କଲେକ୍ସନ ଆପଣ ମାନଙ୍କର ଲାଗି ବାରି ବାରି ପୁରା ଅନା ହେଇଛେ। ଏଟା ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ହଉଛେ, ଏଇଟା ବି ପେରେ ପେରେ ଡିଜାଇନ ରେ। ହଁ, ପେରେ ପେରେ ଡିଜାଇନ। ଏଇଟା ହଉଛେ ତାର ଆଞ୍ଚଲଟା ନା? ଆଞ୍ଚଲ। ଆଉ ତାର ଫୁଲ ବଡି ଟିକେ ଦେଖିଦେମା। ଏଟା ଫୁଲ। ଏଇଟା ହଉଛେ ତାର ଫୁଲ ବଡିଟା। ଏତାର ପ୍ରାଇସ୍ ଟା କେତେ ରହୁଛେ? ଏଟା 5500ରେ ଆସବା। ଏଟା 5500 ଟଙ୍କାରେ ଆସି ଯାଉଛେ। କଲେକ୍ସନ ମାନେ ଏନ୍ତା ଅଛେ କି ଆଜିର ପୁରା ବାନି ବି ନା ପାର। ଏଇଟା ଗୋଟେ ଆସିଗଲା, ତାର ବାଦ ଦେଖମା ଏଇଟା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୁଟେ ବି ବହୁତ ବଢିଆ ଲାଗୁଛେ, ନର୍ତ୍ତକୀ ଡିଜାଇନ ଉପରେ ଏଇଟା ଅଛେ। ନର୍ତ୍ତକୀ ଡିଜାଇନ ଆଉ ଏଇଟା ଅଛେ ହରିଣ ଡିଜାଇନ ରେ। ଏଇଟା ହଉଛେ ଫୁଲ ବଡିଟା ଆଉ ଏଇଟା ହଉଛେ ତାର ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଇଟା ବି 5500ରେ। ଏଇଟା ବି 5500 ଟଙ୍କାରେ ଆସି ଯାଉଛି, ଦେଖୁନ୍। ଏଇଟା ଦେଖୁନ୍। ଏଇଟା ଗୁଟେ ଦେଖୁନ୍, ଏଇଟା ରଷ୍ଟ କଲର ଉପରେ ଅଛେ, ଡବଲ ବର୍ଡର ରେ। ବାକି କାମ ଏଇଟା ସେ ଛଅ ବର୍ଡର ମିତାଲ ପୁରା ହେଇଛେ ନାଇଁ କେଁ? ହଁ। ଦେଖୁନ୍, ଏଇଟା ପୁରା ୟୁନିକ୍ ଲାଗୁଛେ, ପୁରା ୟୁନିକ୍ ଡିଜାଇନ, ଡିଜାଇନର କଲେକ୍ସନ ମିତାଲ ଲାଗୁଛେ। ଆଞ୍ଚଲଟା ବି ପୁରା ଗର୍ଜିୟସ ଅଛେ। ଦେଖୁନ୍, ଶାଢ଼ୀ କେ ଚାହିଁକରି ଆଞ୍ଚଲ ବି ବହୁତ ବଢିଆ ଅଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହବା? 5500ରେ। 5500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ସବୁ ଡିଜାଇନ ଏଇ ଶାଢ଼ୀରେ ଭର୍ତ୍ତି ହେଇଛେ, ପୁରା ଡିଜାଇନ ଦେଖୁନ୍। ଏବେ ଦେଖମା ଡବଲ ବର୍ଡର ର କେତେଟା କଲେକ୍ସନ। ରାମା ଗ୍ରୀନ ରେ ଏଇଟା କଫି କଲର ହେ ନା? Coffee colour. ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଇଟା ହଉଛେ ଡବଲ ମୟୂରରେ ଅଛେ ବର୍ଡର ର ମଝି। ଏଇଟା ହଉଛେ ଆଞ୍ଚଲଟା। ଆଞ୍ଚଲ ଡିଜାଇନ ଯେନ୍ତା ସେମ୍ ରହିଛେ, ହେନ୍ତା ରହୁଛେ ନା, ଡବଲ ବର୍ଡର ରେ? ହଁ। ଆଉ ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 6000 ଟଙ୍କାରେ। ଏଇଟା 6000 ଟଙ୍କାରେ ଆସି ଯାଉଛେ। ଏଇଟା ବି ଡବଲ ବର୍ଡର ଆସବା। ଏଇଟା ବି ଡବଲ ବର୍ଡର ଆସୁଛେ। ଏଇଟା ବି 6000 ଟଙ୍କା। ଏଇଟା ବି 6000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଦେଖୁନ୍, ଏଇଟା ବି ଆସିଗଲା ଡବଲ ବର୍ଡର ର ଗୁଟେ କଲେକ୍ସନ। ହଁ। ଏଇଟା ରେଡ କଲର ରେ ଅଛେ, ରେଡ ରେ ବ୍ଲୁ ର କମ୍ବିନେସନ। ଆଉ ଇତାର ମଝିରେ ଦେଖୁନ୍, ଏଇଟା ଅଛି କଲସି ଗୁଡେ ଅଛି, ଆଉ ଏଇଟା ବର୍ଫି ଡିଜାଇନ ରେ ଅଛି। ଆଉ ଏଇଟା ହଉଛି ତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦଉନ୍। ଚକ୍ର ଆଉ ଏଇଟା ମାଛ ଡିଜାଇନ ରେ ଅଛି। ଆଉ ଏତାର ଫୁଲ ବଡି ଟିକେ ଦେଖିଦେମା। ଏଇଟା ଦେଖୁନ୍ ଫୁଲ ବଡିଟା। ନର୍ତ୍ତକୀ ମାନେ ଡାନ୍ସ କଲା ଷ୍ଟେପ୍ ଅଛି, କଲସି ଗଡୁ, ଆଉ ଏଇଟା ଅଛି ବର୍ଫି ଡିଜାଇନ ରେ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ବି 6000 ଟଙ୍କାରେ। ହେଇ 6000 ଟଙ୍କାରେ। ହଁ। ଦେଖୁନ୍, ହେଇ 6000 ଟଙ୍କାରେ ଏଇଟା ଶାଢ଼ୀଟା ଆପଣମାନଙ୍କୁ ମିଳିଯିବା। ଅରେଞ୍ଜ କଲର ରେ ଆସବା। ଅରେଞ୍ଜ ରେ ବ୍ଲୁ। ହେଇ 6000 ଟଙ୍କାରେ। ଯେନ୍ଟା ପସନ୍ଦ ଲାଗୁଛେ, ହଁ। ସ୍କ୍ରିନଶଟ ନେଇକରି ଆମର ହ୍ୱାଟ୍ସଆପ ନମ୍ବର କେ ପଠଉନ୍, ଫୁଲ ଫଟୋଟା ଆମେ ଦେଇଦେମୁ। ହଁ। ଆଉ ହ୍ୱାଟ୍ସଆପ ନମ୍ବର ତ ଭିଡିଓର ସ୍କ୍ରିନ ରେ ଦିଆ ହଉଛେ। ବହୁତ ଲୋକ କମେଣ୍ଟ କରୁଛନ୍ କି ଆଡ୍ରେସ ଦଉନ୍ ଆଉ ମୋବାଇଲ ନମ୍ବର ଦଉନ୍ ବୋଲି, ବାକି ମୋବାଇଲ ନମ୍ବର ଆଉ ଆଡ୍ରେସ ଟା ଭିଡିଓର ସ୍କ୍ରିନ ର ତଲେ ଦେଖୁନ୍ ବାହାରୁଛେ। ଏଇଟା ବି ଡବଲ ବର୍ଡର ଆସିଗଲା ନା? ହଁ। ପୁରା ସାଇନିଂ ବର୍ଡର ରେ ଅଛି ଦେଖୁନ୍, ସିଲ୍କ ବର୍ଡର ରେ ଡବଲ ବର୍ଡର। ଏଇଟା ଅରେଞ୍ଜ ରେ ଅଛି, ବ୍ଲୁ କଲର କମ୍ବିନେସନ। ଏଇଟା ହଉଛି ତାର ଆଞ୍ଚଲଟା ଦେଖିଦଉନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ବି 6000 ଟଙ୍କାରେ। ହେଇ 6000 ଟଙ୍କାରେ। ହଁ। ଦେଖୁନ୍, ହେଇ 6000 ଟଙ୍କାରେ ଏଇଟା ଆସି ଯାଉଛି, ମିଲନ ସପ୍ତା ଡିଜାଇନ ବ୍ଲାଉଜ ଅଛି ଦେଖୁନ୍। କଲେକ୍ସନ ମାନେ ଆଜିର ଏନ୍ତା ଅଛି କି ପୁରା ବାନି ବି ନା ପାରନ୍। ବହୁତ ସୁନ୍ଦର ସୁନ୍ଦର କଲେକ୍ସନ କମ କମ ପ୍ରାଇସ ରେ ଆଜି ଆସି ଯାଇଛେ। ଥିଲା ବେବି ପିଙ୍କ ରେ। ହଁ। ବେବି ପିଙ୍କ ରେ ଛଅ ବାଲା ବର୍ଡର। ଏଇଟା କଲସି ଗଡୁ ଡିଜାଇନ ଅଛି। ଏଇଟା ଅଛି ତଲେ ତିନି ବର୍ଡର, ଉପରେ ତିନି ବର୍ଡର। ଆଉ ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍। ଏଇଟା ଅଛି ଚକ୍ର ଡିଜାଇନ ଆଉ ଏଇଟା ମୟୂର ଡିଜାଇନ ଅଛି ନା? ହଁ। ଆଉ ଏଇଟା ତାର ପ୍ରାଇସ୍ ଟା କେତେ ରହୁଛି? ଏଇଟା 6700 ଟଙ୍କା। 6700 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୁଟେ ଆସିଗଲା ଦେଖୁନ୍, ଛଅ ବର୍ଡର ରେ ଏଇଟା ଡବଲ ସପ୍ତା। ଡବଲ ସପ୍ତା। ରାମା ଗ୍ରୀନ ନା? ହଁ। ରାମା ଗ୍ରୀନ ରେ ବ୍ଲୁ କଲର କମ୍ବିନେସନ। ଆଞ୍ଚଲଟା ଦେଖୁନ୍। ଏଇଟା ସେ ଜଙ୍ଗଲ ଥିମ୍ ଉପରେ ଅଛି ପୁରା। ଆଉ ତାର ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ପିନ୍ଧଲେ ତ ଏଇଟା ଗୁଟେ ମସ୍ତ ଲାଗବା। ଏଇଟାର ପ୍ରାଇସ୍ ଟା କେତେ ଅଛି? ଏଇଟା 7000 ଟଙ୍କାରେ। ଏଇଟା 7000 ଟଙ୍କାରେ ଆସି ଯାଉଛେ। 3D pattern ରେ। ଏଇଟା ଡବଲ ମୟୂର 3D pattern. ଏଇଟା ଛଅ ବାଲା ବର୍ଡର। ହଁ। ମାଛ ବର୍ଡର ରେ ଅଛି। ଏଇଟା ହଉଛି ତାର ଫୁଲ ବଡିଟା, ଆଉ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛି ଆଞ୍ଚଲଟା ଦେଖିଦଉନ୍। ଆଞ୍ଚଲଟା ବି ହେଇ ମୟୂର ଥିମ୍ ଉପରେ ଅଛି। ଆଉ ଏତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 6500। ଏଇଟା 6500 ଟଙ୍କାରେ ଆସି ଯାଉଛେ। ଇ କଲେକ୍ସନ ମାନେ ଭିଲେ ତ ଆଜିକାଲି ବହୁତ ଚାଲୁଛେ ମୟୂର ଉପରେ 3D pattern ରେ। ଏଇଟା 6500 ଆସବା। 6500 ଟଙ୍କାରେ ଏଇଟା। ତାର ବାଦ ଏଇଟା ଗୁଟେ ଆସିଗଲା ଦେଖୁନ୍ ଅରେଞ୍ଜ କଲର ରେ, ଅରେଞ୍ଜ ରେ ବ୍ଲାକ୍ ର କମ୍ବିନେସନ। ଏଇଟା ବି ଅଛି, ଏଇଟା ଅଛି ଛଅ ବର୍ଡର, ତଲେ ଚାର ବର୍ଡର, ଉପରେ ଦୁଇ ବର୍ଡର ଅଛି ଦେଖୁନ୍। ଆଉ ଏଇଟା ହଉଛି ତାର ଫୁଲ ବଡି, ଏଇଟା ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା, ଏଇଟା ହଉଛି ଆଞ୍ଚଲଟା ତାର। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ଫୁଲ। ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହବା? ଏଇଟା 7000 ଟଙ୍କା। ଏଇଟା 7000 ଟଙ୍କାରେ ଆସି ଯାଉଛେ। ଏନ୍ତା ଟାଇପ ର କଲେକ୍ସନ, ବହୁତ ବଢିଆ ବଢିଆ କଲେକ୍ସନ ଏଇଟା ଆଜି ଆସି ଯାଇଛେ। ଥରେ ଖାଲି ମହାଲକ୍ଷ୍ମୀ ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍, ଆପଣଙ୍କୁ ବହୁତ ସୁନ୍ଦର ସୁନ୍ଦର ଡିଜାଇନ, ପୁରା ୟୁନିକ୍ ୟୁନିକ୍ କଲେକ୍ସନ ମିଲିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା ନର୍ତ୍ତକୀ ଆଉ ଏଇଟା ହରିଣ ଡିଜାଇନ ରେ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଇ ନର୍ତ୍ତକୀ ମାନେ ଏଇଟା ଡାନ୍ସ କଲା ଷ୍ଟେପ୍ ଅଛେ, ଉପରେ ହରିଣ ମାନେ ଡବଲ ହରିଣରେ ଅଛେ। ଆଉ ତାର ପ୍ରାଇସ୍ ଟା କେତେ ପଡୁଛେ? ଏଇଟା ବି ଆସବା 7000 ଟଙ୍କା। ଏଇଟା ବି 7000 ଟଙ୍କାରେ ଆସି ଯାଉଛେ ଦେଖୁନ୍। ଏଇଟା ଆଠ ବର୍ଡର ବାଲା ନା? ଆଠ ବର୍ଡର ବାଲା। ଆଜିର ଭିଡିଓ କେ ବିନା ସ୍କିପ୍ କରିକି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍, ବହୁତ ବଢିଆ ବଢିଆ କଲେକ୍ସନ, ୟୁନିକ୍ ୟୁନିକ୍ ଡିଜାଇନ ର କଲେକ୍ସନ ଆସି ଯାଇଛେ। ଏଇଟା ବ୍ଲାଉଜ ପିସ୍ ରେ ୱାର୍କ ଆସବା। ଏଇଟା ବ୍ଲାଉଜ ପିସ୍ ୱାର୍କ। ହଁ। ଇତାର ବି ବହୁତ ସାରା କଲେକ୍ସନ ଆସି ଯାଇଛେ ନା, ବହୁତ ସାରା କଲର। ବହୁତ କଲର ଆସବା। ଏଇଟା ହଉଛି ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଏଇଟା ବ୍ଲାଉଜ ପିସ୍ ରେ ୱାର୍କ ଆସବା ଦେଖୁନ୍। ଏଇଟା ଗୋଟେ ନୂଆ କଲର ଟେ ଆସିଛେ। ଏଇନର ପିଙ୍କ କଲର, ରାମା ଗ୍ରୀନ ଦେଖିଥିବେ, ଏଇଟା ହଉଛି ମେହେନ୍ଦି କଲର ରେ ବ୍ଲାକ୍ ର କମ୍ବିନେସନ। ଏଇଟା ହଉଛେ ତାର ଫୁଲ ବଡି। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 8000 ଟଙ୍କା। ଏଇଟା 8000 ଟଙ୍କାରେ ଆସି ଯାଉଛି। ଦେଖୁନ୍, ହାତୀ ବାଲା ବର୍ଡର ଅଛି ନା, 1 ଫୁଟିଆ ବର୍ଡର ରେ। ଏଇଟା ଗୋଟେ ତାର କଲର ଅପସନ ରେ। ଏଟା ତାର କଲର ଅପସନ ରେ ଆସି। ଏଇଟା କଲର ଅପସନ ରେ ଆସି ଯାଉଛି। ଇନ ବେବି ପିଙ୍କ କଲର ବି ଆସି ଯାଏସି। ହଁ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ। ଏଇଟା ଅଛେ ତଲେ ତିନ୍ ବର୍ଡର ଅଛେ, ଉପରେ ଗୁଟେ ବର୍ଡର ଅଛେ। ଏଇଟା ପୁରା ୟୁନିକ୍ ଲାଗୁଛେ ଦେଖୁନ୍। ଆପଣ ମାନେ ଛଅ ବର୍ଡର, ଡବଲ ବର୍ଡର ସବୁ ଦେଖିଥିବେ, ଏଇଟା ଆସିଗଲା ଚାର୍ ବର୍ଡର ରେ। ଏଇଟା ହଉଛି ତାର ଆଞ୍ଚଲଟା। ଆଞ୍ଚଲଟା। ଆଉ ଏଇଟା ହଉଛି ତାର ଫୁଲ ବଡିଟା ଦେଖିଦଉନ୍। ଏଇଟା ବୋଇତ ଡିଜାଇନ ତଲେ, ଏଇଟା ମୟୂର ଡିଜାଇନ ରେ ଅଛି। ଆଉ ତାର 3D pattern ରେ। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଇଟା 7600 ରେ। 7600 ଟଙ୍କାରେ ଏଇ କଲେକ୍ସନ ଟା ଆପଣମାନଙ୍କୁ ମିଳିଯିବା। ବେବି ପିଙ୍କ ରେ ଦେଖୁନ୍, ବେବି ପିଙ୍କ ରେ ଏଇଟା ରେଡ୍ ର କମ୍ବିନେସନ ଅଛି। ଏଇଟା ଅଛି ଗମଲା ଡିଜାଇନ ରେ ଅଛି। ଦେଖୁନ୍, ଶାଢ଼ୀଟା ପୁରା ଗମଲା ଡିଜାଇନ ରେ ଅଛି, ତଲେ କଲସି ଗୁଡୁ ଡିଜାଇନ ଅଛି। ଆଉ ତାର ଆଞ୍ଚଲଟା ଦେଖିଦେମା ଫାର୍ଷ୍ଟ। ଏଇଟା ହଉଛି ତାର ଆଞ୍ଚଲଟା, ଦେଖୁନ୍, ଝୁଟି ଡିଜାଇନ ରେ ଅଛି। ଆଉ ଏଇଟା ଛଅ ବର୍ଡର ରେ ଅଛି ନା? ହଁ, ଛଅ ବର୍ଡର ରେ ଅଛି। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହିବା? ଏଇଟା 7500। ଏଇଟା 7500 ଟଙ୍କାରେ ଏଇଟା ଆସି ଯାଉଛି। ଇ ଟାଇପ ର କଲେକ୍ସନ ମାନେ ଦେଖୁଥାଉନ୍ ଖାଲି ଭିଡିଓ କେ ବିନା ସ୍କିପ୍ କରିକରି, ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ, ୟୁନିକ୍ ୟୁନିକ୍ ଡିଜାଇନ ର ମିଳିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବି 1 ଫୁଟିଆ ବର୍ଡର ରେ ଅଛି। ବୋଇତ ଡିଜାଇନ ତଲେ ଅଛି, ଉପରେ ଏଇଟା ଅଛି ଚଢ଼େଇ ଡିଜାଇନ ରେ ଅଛି ନା? ହଁ। ଆଉ ଏଇଟା ହଉଛି ତାର ଆଞ୍ଚଲଟା ବି ହେଇ ସେମ୍ ବର୍ଡର ଭିତରେ ଯେନ୍ଟା ଅଛି ବୋଇତ ଡିଜାଇନ, ହେଇ ଡିଜାଇନ ରେ ଏଇଟା ଆସି ଯାଉଛି। ଏଇଟା ବ୍ଲାଉଜ ପିସ୍ ରେ ୱାର୍କ ଆସୁଛି। ଓ, ବ୍ଲାଉଜ ପିସ୍ ରେ ବି ୱାର୍କ ଆସୁଛି। ହଁ। ଦେଖୁନ୍ କେତେ ସୁନ୍ଦର ଲାଗୁଛି ଯେ ଏଇଟା। ବ୍ଲାଉଜ ପିସ୍ ବି ୱାର୍କ ପଲେଇ ଆସୁଛି। ଆଉ ଇତାର ପ୍ରାଇସ୍ ଟା କେତେ ରହବା? ଇତାର ପ୍ରାଇସ୍ ଟା ହଉଛେ 8800 ଟଙ୍କା। 8800 ଟଙ୍କାରେ ଇ କଲେକ୍ସନ ଟା ଆପଣମାନଙ୍କୁ ମିଲି ଯାଉଛି। ଦେଖୁନ୍, ଏନ୍ତା ଶାଢ଼ୀ ମାନେ ସବୁ ଏଇଟା ତ ବହୁତ ରେଟ୍ ପଡୁଛି, ଇନୁ ତ ବହୁତ କମ ପ୍ରାଇସ୍ ରେ ମିଲି ଯାଉଛି। ଲାଇଟ୍ କଲର ରେ। Light colour. Light colour ରେ ଏଇଟା ଡବଲ ସପ୍ଟାରେ ଦେଖୁନ୍। ଏଇଟା ଅଛି ଫୁଲ ବଡିଟା ଦେଖମା, ଏଇଟାର ଫାର୍ଷ୍ଟ ଆଞ୍ଚଲଟା ଦେଖିଦେମା। ଏଇଟା ଅଛି କଫି କଲର ରେ ଆଞ୍ଚଲଟା, ବଡ ବଡ ଝୁଟି କାମ ହେଇଛେ ନା? ହଁ। ହଁ, ଆଉ ଏଇଟାର ଫୁଲ ବଡି ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ପଡୁଛେ? ଏଇଟା 8000 ଟଙ୍କାରେ। ଏଇଟା 8000 ଟଙ୍କାରେ ଆସି ଯାଉଛି ଡବଲ ସପ୍ଟାରେ। ଏଇଟା ହଉଛି ଫୁଲ ବଡିଟା। ତାର ବାଦ ଏଇଟା ଦେଖିଦେମା, ଆସିଗଲା ଏଇଟା ସିମେଣ୍ଟ କଲର ରେ। ଇନର ରାମା ଗ୍ରୀନ ବ୍ଲୁ ଆସି, ରାମା ଗ୍ରୀନ ବ୍ଲାକ୍ ରେ ଆସି, ପିଙ୍କ କଲର ରେ ଆସି, ଇତାର ବହୁତ ସାରା କଲର ଆସି। ବହୁତ କଲର ଆସି। ଇ କଲର କମ୍ବିନେସନ ପୁରା ୟୁନିକ୍ ଅଛି। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ପର୍ପଲ କଲର ରେ ଆଞ୍ଚଲଟା ଅଛି ନା? ହଁ। ବର୍ଡର ଧଡ଼ି ମୁହଁଟା ପର୍ପଲ କଲର। ଆଉ ଏଇଟା ହଉଛି ଫୁଲ ବଡିଟା, ଏଇଟା ଲାଇଟ୍ କଲର ରେ ଅଛି। ଦେଖୁନ୍, କଲର କମ୍ବିନେସନ ମସ୍ତ ଅଛି ଇତାର। ଇତାର ପ୍ରାଇସ୍ ଟା କେତେ ଅଛି? ଏଇଟା 9000 ଟଙ୍କାରେ ଆସେ। ଏଇଟା 9000 ଟଙ୍କାରେ ଆସି ଯାଉଛି। ଏଇଟା ବ୍ଲାଉଜ ପିସ୍ ରେ ୱାର୍କ ଅଛି। ଏଇଟା ବ୍ଲାଉଜ ପିସ୍ ବି ୱାର୍କ ଅଛି, ହଁ। ବ୍ଲାଉଜ ପିସ୍ ବି ୱାର୍କ ଅଛି। ବ୍ଲାଉଜ ପିସ୍ ବି ଏଇଟା ୱାର୍କ ଆସି ଯାଉଛି। ଯେନ୍ତା ବଡି ସେମ୍ ଆଞ୍ଚଲ ଆଉ ବ୍ଲାଉଜ ପିସ୍ ବି ସେମ୍ ପୁରା ଆସି ଯାଉଛି ନା? ତାର ବାଦ ଏଇଟା, ଇତାର କଲର ଅପସନ ରେ। ଦେଖୁନ୍ ଏଇଟା। କଲର ଅପସନ ରେ। ତାର କଲର ଏଇଟା ଅରେଞ୍ଜ କଲର ରେ ଆସବା। ଏଇଟା ଅରେଞ୍ଜ କଲର, ଏଇଟା ଲାଇଟ୍ କଲର ଥିଲା, ଏଇଟା ରାମା ଗ୍ରୀନ ଆସି, ପିଙ୍କ କଲର ଆସି। ପିସ୍ ରେ ୱାର୍କ ଆସବା। ଏଇଟା ବି blouse piece same, blouse piece work ଆସି ଯାଉଛି ନା? ଏଇଟା ବି 9000 ଟଙ୍କାରେ। ଏଇଟା ବି 9000 ଟଙ୍କାରେ ଆସି ଯାଉଛି। ଦେଖୁନ୍, ଏଇଟା ସପ୍ଟା ଡିଜାଇନ ରେ। ହଁ। ଟ୍ରିପଲ ସପ୍ଟାରେ ଅଛି। ଡବଲ ତଲେ ବଡ ବଡ ସବ୍, ତଲେ ଉପରେ ବଡ ବଡ ସପ୍ଟା ଅଛି, ମଝିରେ ଏଇଟା ଛୋଟ ସପ୍ଟାଟେ ଅଛି। ଏଇଟା ହଉଛି ତାର ଆଞ୍ଚଲଟା, ଦେଖୁନ୍ ଝୁଟି ଡିଜାଇନ ରେ ଅଛି। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଏଇଟା ସେ ଲହରୀ ଡିଜାଇନ ରେ ଅଛି ନା? ହଁ। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଇଟା 9000 ଟଙ୍କାରେ। ଏଇଟା 9000 ଟଙ୍କାରେ ଆସି ଯାଉଛି। ହଁ। ଏଇଟା ଦେଖୁନ୍, ଏଇଟା ଆସିଗଲା ଥମ୍ବନେଲ ର ଶାଢ଼ୀଟା, ପୁରା ୟୁନିକ୍ ଅଛି। ଇ କଲେକ୍ସନ ଟା ତ ମତେ ବହୁତ ବଢିଆ ଲାଗଲା। ଏଇଟା ହଉଛି ତାର ଆଞ୍ଚଲଟା ପହଲା ଦେଖିଦଉନ୍, ହାତୀ ଡିଜାଇନ ରେ ଆଞ୍ଚଲଟା ଅଛି। ଦେଖୁନ୍, ଫୁଲ ହାତୀ ଡିଜାଇନ ରେ। ଆଉ ତାର ଫୁଲ ବଡି ଟିକେ ଦେଖମା। ଦେଖୁନ୍ କେନ୍ତା ସାଇନିଂ ଆସୁଛି, ରାମା ଗ୍ରୀନ ରେ ଡବଲ ସପ୍ଟା ପ୍ଲସ୍ ଏଇଟା ପୁରା ସେ ପାଟ ବାଲା ବର୍ଡର ଅଛି। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 8500। ଏଇଟା 8500 ଟଙ୍କାରେ ଏଇ କଲେକ୍ସନ ଟା ମିଳିଯିବା। ଦେଖୁନ୍, ଏଇଟା ହଉଛି ପାଞ୍ଚ ବର୍ଡର ରେ ସିଙ୍ଗଲ ସପ୍ଟା। ଦେଖୁନ୍, ଗମଲା ଡିଜାଇନ ରେ ଅଛି। ଏଇଟା ହଉଛି ତାର ଆଞ୍ଚଲଟା। ଦେଖୁନ୍, ଏଇଟା ସେ ହରିଣ ଆଉ ହାତୀ, ପୁରା ବଡ ବଡ ହାତୀ ଆଉ ବଡ ହରିଣ ଅଛନ୍ ଦେଖୁନ୍ ଆଞ୍ଚଲରେ। ଆଉ ଏଇଟା ହଉଛି ତାର ଫୁଲ ବଡିରେ ମେହେନ୍ଦି କଲର ରେ ଅଛି ସିଙ୍ଗଲ ସପ୍ଟା ଆଉ ଗମଲା ଡିଜାଇନ ଅଛି। ଦେଖୁନ୍, ଆଉ ତାର ପ୍ରାଇସ୍ ଟା କେତେ ରହବା? ଏଇଟା 8500ରେ ଅଛି। 8500 ଟଙ୍କାରେ କେତେ ୟୁନିକ୍ କଲେକ୍ସନ ରେ ଏଇଟା ଆସିଗଲା ଦେଖୁନ୍। ଆଉ ଗୁଟେ ଦେଖାମା ରହ। ତାର ବାଦ ଆମେ ଦେଖିଦେମା, ଏଇଟା ଗୁଟେ ଆସିଗଲା। ଏଇଟା ବି ହେଇ ରାମା ଗ୍ରୀନ ଉପରେ ଅଛି ନା? ହଁ। ରାମା ଗ୍ରୀନ ରେ ଡବଲ ଲହରୀ ସପ୍ଟା। ହଁ। ଡବଲ ଲହରୀ ସପ୍ଟାର ଦେଖୁନ୍ କେତେ ସୁନ୍ଦର କଲେକ୍ସନ। ଏଇଟା ଚଢ଼େଇ ଡିଜାଇନ ରେ ଅଛି ଫୁଲ ବଡିଟା। ଏଇଟା ହଉଛି ତାର ଆଞ୍ଚଲଟା। ଦେଖୁନ୍, ଆଞ୍ଚଲଟା ଶଙ୍ଖ ଆଉ ଏଇଟା ଚକ୍ର ଡିଜାଇନ ରେ ଅଛି, ଝୁଟି ଡିଜାଇନ ରେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଇଟା 8200ରେ। 8200 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛି। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।